རིན་པོ་ཆེ། མ་སྐྱེས་བསོད་ནམས་སྐྱེ་གྱུར་ཅིག། སྐྱེ་བ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། खुद को इतना अच्छा एक काबिल इकोनॉमिस्ट, ज्यूरिस्ट बनाया कि उन्होंने बस ये नहीं देखा कि सिर्फ उनका personal educational level अच्छा हो और इकोनॉमिक इंटरेस्ट उनकी फैमिली का अच्छा हो। उन्होंने एक लेवल पे कंट्रीब्यूट किया, ये देख रहे थे कि इंडिया जो स्टिल ब्रिटिश के गुलामी में था, कैसे उसके भविष्य के लिए हम काम कर सकते हैं। तो ज़्यादातर हम ये देखते हैं कि डॉक्टर साहब को हम as a economist, as a jurist, as a social reformer देखते हैं, लेकिन before all this, he is a very original thinker and a philosopher also. Cast को लेके, सोसाइटी की प्रॉब्लम्स को लेके वो इतना ओपनली डिस्कस करते थे और डिबेट करते थे कि one of the finest minds all over India. ཙམ་ཞིག་སྐལ་ལ་བར་དོ་རྣམས། ཡང་དེའི་སྟེང་ནས་གཞན་དང་མི་འདྲ་བ་ཡོན་ཏན་ཅིག་སྦྱངས་པའི་སྟེང་ནས། དེ་ནས་དེ་ཡོན་ཏན་པོ་སྤྱི་ཚོགས་སི་ནང་བསྒྱུར་བྱ་བསྒྱུར་ཅེས་སི་ཕི་ཡ་སྤྱི་ཚོགས་སི་ནང་མི་ཡོང་ནི་ནང་མི་ཚེ་བོ་མ་ཀུན་སྙོམས་ཅིག་ཅན་ཅིག་མ་ཚང་མ་ནང་པོ་མཛེས་པོ་ཞིག་ཅོ་ཅེས་སི་ཕི་ཡ་དེ་ཡོན་ཏན་པོ་ཁོང་ནི་བཀོལ་ལ་མཛད་ཙ་འོང་། དེ་ན་བའི་ནང་ལྟར་ཁོང་ནི་དེ་ནི་རྒྱ་གར་རི་ང་ཏང་རྩ་ཁྲིམས་པོ་སྤེལ་ལ་མཛད། དེ་ནི་ཀ་བི་ན་ཚང་མ་མ་རིགས་དབྱེ་བ་མེད་མཁན་ཅིག་ཚང་མ་མ་ཀུན་སྙོམས་ཅན་ཅིག་ཡང་ཚང་མ་མི་ཚེ་གནས་སྟངས་ནང་ལུགས་ནང་གནས་ལུགས་ཀུན་མ་རྒྱལ་ལ་བཅོས་ཏེ་བད་ཉན་ཅེས་སི་སྐབས་ཤིག་ཐོབ་ཅེས་སི་ཕི་ཡ་ང་ཏང་རྒྱ་གར་རི་རྩ་ཁྲིམས་སི་ནང་ཁོང་ནི་གཞན་དང་མ་ནི་མི་འདྲ་བ་ཞིག་ཁོང་ནི་དེ་ན་སྤེལ་ལ་མཛད་དེ། དེ་ནི་ཀ་བའི་ནང་ལྟར་དེ་ནི་དེ་རིང་རྒྱ་གར་ང་ཏང་ཙམ་ཞིག་ཡར་རྒྱས་སི་ཀ་སླེབས། རྒྱ་གར་ནང་ཙམ་ཞིག་ང་ཏང་དེ་རིང་ལས་སྣ་མ་མང་པོའི་ནང་བཀོལ་ཆོག་དེ་བོ་ཚང་མ་དེ་བའི་བྱས་ཏེ་ང་ཏང་ཡིན་ནོག་འོང་། སྐྱོད་པ་སང་བ་བ་བྷིམ་ར་ཨམ་བེད་ཀར་རི་སྐུ་ཚེ་སྐོར་ལ་དག་ས་ཨི་ཀ་མཁས་པ་ལང་ཡ་སི་མ་ནེ་སུ་སང་སུའི་ཚ་ལགས་པ་མོལ་ལ་མཛད། ཡང་དེ་བོ་ལྡབས་ཏེ་མོལ་དགོས་ཤིག་ངའི་བསམ་པའི་ནང་མ་དོན་དག་ཅིག་ཆ་ཅེས་མི་རག། ཡིན་ན་ཀྱང་དེ་ནང་ནང་སློབ་ཕྲུག་ལང་ཡ་ལ་དེ་ནི་ཁོང་ནི་སྐུ་ཚེ་སྐོར་ལ་སིལ་ལ་མཛད་ཅེས། ཁོང་ནི་སྐུ་ཚེ་སྐོར་ལ་རྒྱུས་མཛད་ཅེས། ཡང་ཁོང་ནི་ཡོན་ཏན་སྦྱང་ཅེས་སི་དམིགས་གཞི་བོ་ཅི་ཡིན་ཙུག་ཡང་ཡོན་ཏན་བོ་སྦྱངས་ཏེ་སྟིང་ནེ་ཀ་ཟུག་ཤིག་ཡ་ལག་ལེན་ནི་ནང་ཁྱོང་དགོས་ས་ཙུག་སྤྱི་ཚོགས་སི་ཡར་རྒྱས་གོང་འཕེལ་ལི་ཕི་ཡ་དེ་བི་ཀ་ཉེ་ཞ་ཚང་མ་དེ་ནང་རྟགས་གསལ་དགོས་ཤེས་པོ་མང་ཁག་ཅན་ཡོད་དེ་ནོག། ཡིད་བཅུག་སྟེ་ཁོང་ངི་ཧ་ཏེ་ཕི་ཡ་ཁོང་ཐོབ་དེ་ཐོབ་ཚར་ཕི་ཡ་ཁོང་ཕྱག་ལས་མཛད་ཀྱག། དེ་ནས་དེ་སྟིང་ནེ་ཁོང་ཧིན་དུ་བཞུགས་སེ་ཡོད་དེ་ནང་དེ་ནས་དེ་ཕི་ཡ་ཁོང་དག་ས་ནང་པ་ནང་ཁོང་སྐྱོད་ཀྱག། སོང་པ་སང་ཁོང་མ་ནེ་ང་ཏང་རྒྱ་གར་རི་རྒྱལ་རབས་ཟེར་ན་དེ་ནས་ཁོང་མ་མི་མ་ང་ཅན་མི་ཞིག་བཞུགས་སེ་ཡོད་ཀྱག། དེ་ནས་དག་ས་ཁོང་ཨེ་ཇུ་ཀེ་ཤན་ནང་དེ་ཚང་མའི་སྐོར་ལ་ཚང་མས་ཞུས་ཏེ་ནི་ཙམ་ཞིག་ཁོང་ཨེ་ཇུ་ཀེ་ཤན་དང་དེ་དེ་ཀ་ནི་ང་ཏང་ཅི་མཐོང་འདུག། ཁོང་ངི་ཀ་མི་བི་ལ་ག་ང་ཏང་ཨེ་ཇུ་ཀེ་ཤན་ཡོད། ཀ་བི་ལ་ག་ང་ཏང་འོ་དེ་ཡོད་མཁན་པོ་ཊྲན་སི་ཕོརམ་ལུས་འདུག་ག། དེ་ཕི་ང་ཏང་ཁོང་ངི་ལའིཕ་གི་ཀ་ནི་ང་ཏང་ཚང་མའི་ས་ང་ཡུལ་མཐོང་འདུག་གི་ང་ཏང་ངི་སློབ་ཕྲུག་ཚང་མའི་ཀ་སློབ་ཕྲུག་མང་ང་ཞིག་འདུག་དགེ་རྒན་ཚང་མས་སིལ་ཅེས་སེ། དེ་ནང་ན་ཁོང་ངི་དག་ས་ཞུ་ཡ་མེད་ལ་བསམ་འཕེལ་ས་བའི་བུག་ཙམ་ནི་ཡོད་ཀྱག། བུག་རི་ཌིང་མ་ཁག་ཅན་ཡིན་ནོག། དག་ས་ང་ཏང་སོ་ཤལ་མི་ཌི་ཡ་ཟེར་ཏེ་ང་ཏང་ལེབ་ཊོབ་ཡ་མོ་བཱའིལ་ཁུ་ཏེ་ཚང་མས་སིལ་འདུག། དེ་སང་ང་ཏང་ཁོ་རང་བུག་པེ་ཀ་སིལ་ཅེས་སུ་ན་ཙམ་ཞིག་ཊྲན་སི་ཕོརམ་མི་འཛམ་གླིང་ཀ་ཡོད་ན་དེ་ཚང་མའི་ནང་ཀོ་ལི་ཊི་གཅིག་ཡོང་ནོག། དེ་བོ་ཡིན་ནོག་བུག་རི་ཌིང་རི་ཌིང་སིལ་ཅེས། དེ་ཕི་ཉེ་ཞ་ཚང་མས་ང་ཏང་ལ་དྭགས་པ་འོ་ནི་དེ་སིལ་ཅེས་སེ་དེ་བོ་ཨིན་ཀལ་ཀེཊ་ང་ཏང་ནང་ཁུལ་བ་ཁྱོང་ཐུབ་ན་དེ་ནི་ཁོང་ངི་ང་ཏང་ཁོང་ངི་མ་རུག་པེས་ཀ་ནི་ཆ་མེད། དེ་ནི་ཁོང་ང་ཏང་རྒྱ་གར་ཚང་མའི་སང་པོསྚ་ཐོ་མས་ཧའི་ཡེསྚ་ཨ་ཝར་ཌ་པོ་ང་ཏང་ཁོང་ང་བྷ་རད་རཏྣ་ཐོབ་ཀྱང་ཡིན་ནོག། སོང་པ་སང་དེ་རིང་ཁོང་ངི་ཞག་པོའི་ཀ་ང་ཏང་རྩི་ཡ་ནོག། ཁོང་ངི་ཞག་པོ་རྩི་ན་ང་ཏང་ཡང་ཁོང་མན་པ་ང་ཏང་ཞག་མང་པོ་ཞིག་རྩི་ཡ་ནོག། ང་ཏང་བུདྡྷ་ཇ་ཡན་ཏི་རྩི་ཡ་ནོག། ང་ཏང་པྲོ་ཕེཊ་ལའིཕ་སི་ཀོ་ལར་རྩི་ཡ་ནོག། ང་ཏང་ཚང་མ་དེ་རྩི་ཅེས་སི་ཞག་ཚང་མའི་ཀ་ནི་ང་ཏང་ངའི་བསམ་པའི་ནང་ང་ཏང་ཟུག་ཞིག་དེ་ཀ་ནི་ང་ཏང་ཆ་འོ་ཞིག་དེ་གུན་ནི་ཕྱིར་ཟིག་ག་ཁོང་ནི་ལམ་འདི་ཀ་ང་ཏང་འཛུལ་ཏེ་ང་ཏང་ང་ལ་དྭགས་པོ་ང་ཏི་ཡུལ་པོ་ཨི་ས་ཡང་རྒྱ་ས་ནང་ལྟ་ག་ཁོང་ཚང་མའི་ཀ་ནི་ནན་ཏེ་ཁྱེར་ཐུབ་ན་དེ་ནི་དེ་ཞག་པོ་རྩི་ཅེས་སེ་ང་ཏང་དེ་བས་ཨ་རུ་པོ་ང་ཏང་རྒྱུ་མཚན་པོ་ང་ཏང་ཐོབ་དེ་ནོག། དེ་ན། ཅིག་ཞུ་ན། ང་ཏང་ངི་རྒྱལ་པོ་ཞིག་ཡ་མི་མཁས་པ་ཞིག་གི་འཁྲུངས་ཞག་སྟེ་ཅེས་པོ་ནི་དག་ས་སང་ལོ་སྟོང་གསུམ་ཞིག་སྔན་ལ་འགོ་ཟུག་འདུག་ཡང་དེ་ཟ་ནེ་རྒྱལ་པོ་ཆེན་མོ་ངོ་ནི་འཁྲུངས་ཞག་སྟེ་ཅེས་ཤིག་ནང་མཉམ་པོ་འགོ་ཟུག་འདུག། དེ་བོ་དེ་ན་ཀ་ཞག་ག་ཁོང་འཁྲུངས་ཏེ་དེ་ཞག་མན་པ་ཡང་ཞག་ཞིག་ག་རྒྱལ་པོའི་འཁྲུངས་ཞག་སྟིན་ཟེར་ཏེ་དེ་ཙོགས་ལ་དེ་ནེ་ཞག་པོ་སྐོར་མཛད་དེ་རྩི་མཛད་ཅེས་སི་ཚིར་ཀ་ཡོང་འདུག། ད་རྩི་ད་རྩི་ནོག་པ་ཡིན་ནའང་འཁྲུངས་ཞག་ཅིག་རྩི་ཅིག་དེ་བོའི་ནང་ང་ཅི་ཕིའ་རྩིས་ཏེ་ནེ་ཅི་དོན་དག་ཅིག་ཡོད་འགྲོ་བསམ་སྟེ་ང་ཏང་བསམ་པ་བཏང་ང་ཅིག། དེ་ནེ་མི་མཁས་པ་ཞིག་གི་འཁྲུངས་ཞག་རྩི་ཅིག་ཡ་རྒྱལ་པོ་ཞིག་གི་འཁྲུངས་ཞག་རྩི་ཅིག། དེ་ནེ་ཁོང་ནི་རང་ངི་ཡུལ་སྤྱི་ཚོགས་མི་མང་སི་ཕིའ་ཀ་ཟུག་ཕྱག་ལས་ཤིག་མཛད། ཀ་ཟུག་ཕྱག་ལས་གང་ཤན་ཞིག་མཛད། དེ་སྔོན་ཨི་ཏུ་ཅོས་ཏེ་ཚང་མས་གསུང་བཤད་སལ་ལ་ནོག། ཡང་ང་ཏང་ཉན་ན་སྐྱོད་མཁན་ཚང་མས་ཁོང་ནི་དེ་ཕྱག་ལས་གང་ཤན་སྔོན་ཡ་བསླབ་བྱ་གང་ཤན་སྔོན་ང་ཏང་ཨི་ཏུ་ཅོས་ཏེ་ང་ཏང་རང་ངི་མི་ཚེ་ནང་ང་དེ་བོའི་ཀ་ལག་ལེན་ཅོ་ཅེས་སི་ང་ཞའང་ཨི་ཙོགས་ཤིག་ཅོ་ཨིན་པ་བསམ་ཅེས་ཤིག་གི་ང་ཏང་ངི་ཚིར་ཀ་མཐོང་འདུག་ཞུ། ཌོག་ཊར་ཨམ་བེད་ཀར་ཅང་ཞུ་དགོས་ཤིག་མེད་ཀ་ནོག། ང་ཏང་རྒྱ་གར་ཡུལ་གཅིག་པོ་མན་པ་འཛམ་གླིང་གང་པོའི་ནང་ང་མ་མི་མཁས་པ་ཞིག་རྩི་ཡ་མཛད་ད་ནོག། ཡང་ཁོང་ནི་ཀ་ཟུག་ཕྱག་ལས་ཤིག་མཛད། ང་ཏང་ཚང་མ་ལ་རྒྱུས་ཡོད་དེ་ནོག། ཨིན་ནའང་ཡང་ང་དེ་རིང་ཨི་ཀ་སློབ་ཕྲུག་མང་པོ་ཡོད་ཅེས་པའི་ཁོང་ནི་སློབ་སྦྱོང་ངི་ཀ་ཡ་ཨེ་ཇུ་ཀེ་ཤན་ནི་ཀ་ཀ་ཟུག་ཤིག་མོལ་ལ་མཛད། དེ་བོའི་ཀ་ཚིག་གཉིས་ཞུ་ཨིན་བསམ་མ་རག། ཁོང་ནི་མོལ་ལ་མཛད་འདུག་པ་ང་ཏང་སློབ་སྦྱོང་ལེན་དགོས་ཤེས་པོ་ཡ་ང་ཏང་ཡོན་ཏན་སྦྱང་དགོས་ཤེས་པོ་མ་ཁག་ཅན་ཨིན། ཁོང་རང་རང་ཡོན་ཏན་སྦྱང་ཟ་ནེ་ཞུ་ཅེས་ལ་གན་ཊ་24ནང་ནེ་གན་ཊ་18པོ་ཁོང་གཉིད་མ་ལོག་ག་སིལ་ལ་པིན་ཞུ། ཡང་དེ་བོའི་ཀ་ང་ཏང་ང་དག་ས་སྔན་ལ་མཁས་པ་ངོ་ཡང་ཐོས་ས་ལ་མཛད་ད་རག། པ་དང་མེམ་བར་ལྷན་རྒྱས་དང་ཡང་རོགས་མཛད་མཁན་ཚང་མ་ལ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་གུ་མ་རིག་ཡོད། བདེན་པ་དེ་ནེ་དེ་རིང་ཨི་ཀ་ཙམ་ཞིག་ང་ཏང་སྐུ་མགྲོན་པ་ཕེབས། ཡང་ཁོང་ངི་ཨི་ཀ་གསུང་བཤད་སལ་མཁན་ངོ་ནེ་མ་ནེ་ཞིབ་གསལ་མཛད་དེ་དེ་ནེ་བཱ་བཱ་སཱ་ཧེབ་བྷིམ་རའོ་ཨམ་བེད་ཀར་སྐུ་མདུན་ནེ་དེ་ནེ་ང་ཏང་སྐུ་ཚེ་མཛད་རྣམ་དང་ཁོང་ངི་མཛད་པ་འཕྲིན་ལས་ཀུན་ནི་སྐོར་ལ་མ་རྒྱས་པ་མཛད་དེ་མོལ་ཏེ་ནོག། ངས་དེ་ཀུན་མ་ནེ་ལྡབ་སྟེ་ཞུ་དགོས་མེད་རག། དེ་དག་ས་ཨི་ཀ་གསུང་ང་མཛད་མཁན་ནང་བཞིན་བདེན་པ་དེ་ནེ་ང་ཏང་ཐུགས་བསམ་སལ་ལ་མཛད་ན་དེ་ནེ་ང་ཏང་ཨི་ཙོགས་སེ་ཞག་ཀུན་ང་ཏང་རྩི་འོ་ཅི་ཡ་ཟེར་རོག་ང་ཏང་། དག་ས་བདེ་ཆེན་ལྕང་སྐྱའི་མོལ་ལ་མཛད་མཁན་ནང་བཞིན་དེ་རིང་སང་ལོ་བརྒྱ་ཕྲག་བརྒྱད་ཅུའི་སྔུན་ལ་ང་ཏང་ཨི་ཚིར་ཀ་འགོ་འཛུགས་སོང་ཀ་ང་ཏང་དེ་ནེ་ཕར་ལ་དེ་ནེ་ང་ཏང་ཀ་ཡུལ་ཞིག་ག་གཟིགས་ས་མཛད་ན་དེ་ནེ་ང་ཏང་ཨི་ཟུག་གི་རང་རང་ཡུལ་ལི་སྐྱེས་བུ་དམ་པ་གུན་ནི་དེ་ནེ་འཁྲུངས་སྐར་དུས་ཆེན་ཨིན་འགྲོ་ཡ་གྲོངས་ཞག་ཨིན་འགྲོ། དེ་ཀུན་ང་ཏང་ཚང་མས་མ་རྒྱ་རྒྱ་ཆེ་ཆེ་རང་མཉམ་པོ་ང་ཏང་རྩི་ཤེས་སེ་ང་ཏང་སྲོལ་ཡོད་དེ་ནོག། ཨིན་ནའང་སྐྱོ་མའི་ནང་སུ་པ་ཏེ་མཐོང་དགོས་པ་ལེ། ང་ཏང་དེ་རིང་ཞག་ཨི་ཀ་སྐྱོད་དེ་ང་ཏང་གསུང་བཤད་སལ་ཏེ་དེ་བ་ཉན་ཏེ། ཨིན་ནའང་དེ་ནེ་དེ་བོའི་ཀ་ནེ་ང་ཏང་ཅི་ང་ཏང་བསླབ་བྱ་རིགས་ལེན་དགོས་ཤེས་ཡོད། དེ་ནེ་ཁོང་ངི་སྐུ་ཚེ་མཛད་པའི་ཀ་ནེ་ཁོང་ངི་གསུང་ཟབ་མོ་གུན་ནི་ཀ་ནེ་ང་ཏང་རང་རང་མི་ཚེ་ནང་ཅི་ཅི་རིགས་ང་ཏང་ལག་ལེན་ལེན་ན་ཁྱོང་དགོས་ཤེས་ཡོད། དེ་ཐོག་མ་སྐོར་མོ་མ་གཏོགས་ང་ཏང་ཚང་མའི་སྣང་བ་སལ་ལ་མི་འདུག་པ། དེ་ངས་བསམ་པ་རག་དེ་རིང་དེ་ནེ་ཚང་མའི་སང་ཁག་ཆེའོ། ཉེ་ཞ་རང་ཚང་མའི་སྐུ་མདུན་ལ་ངས་བསམ་འཆར་བོར་ཤེས་པོ། ཅིག་ད་དེ་ནེ་དེ་རིང་ང་ཏང་བཱ་བཱ་སཱ་ཧེབ་ཌོག་ཊར་བྷིམ་རའོ་ཨམ་བེད་ཀར་སྐུ་མདུན་ནེ་ཙམ་ཞིག་ང་ཏང་ཁོང་མཁས་པ་ཞིག་ང་ཏང་རྒྱ་གར་རི་ནང་དམ་སྐག་ལེ། ཤ་ཁོང་ངི་སང་མཁས་པ་ཞིག་དེ་རིང་ཚུགས་པ་རྒྱ་གར་རི་ནང་ཁྲིམས་སི་ཐོག་ནེ་སྲིད་དི་ཐོག་ནེ་སྤྱི་ཚོགས་སི་ཐོག་ནེ་ཤ་སྐོར་མོ་མ་རེ་སྐོར། ཚོགས་པའི་དབུ་སྐྱོང་། དེ་ནས་ཨ་མ་ཚོགས་པའི་དབུ་སྐྱོང་ལྷན་རྒྱས། ཡང་ སློབ་གྲྭ་སོ་སོ་ནས་སྐྱོད་མཁན་ནི་པྲིན་སི་པལ་ལྷན་རྒྱས་ཡང་དགེ་རྒན་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་དེ་རིང་ངའི་ཀ་ཐུགས་རྗེ་ཆེ་ཞུ་ལ། ཚང་མའི་སང་སྔོན་ལ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ལ་ཐུགས་རྗེ་ཆེ་ཞུ་ཅེས་ཡིན་ལེ། དེ་ནས་ཁོང་ནས་ཙམ་ཡང་ཁོང་ནས་ཕྱོགས་ནས་ཙམ་ཡང་ཀྱང་རོགས་པོ་མ་ནས་པར་མི་ཤན་ནས་བཏང་སྟེ་ཨི་ཀ་གྲའུནཌ་ཨེ་ཕེར་ཟེར་ན་ཅི་ཚང་མའི་ཐོག་ནས་ཁོང་ནས་མ་རྒྱལ་ལ་རོགས་བཅོས་ལེ། དེ་བས་ན་མཉམ་པོ་ PDD ཌི་པཱརཊ་མེནཊ་ཡང་ PHE ཌི་པཱརཊ་མེནཊ་དེ་བས་ན་ང་ཡི་ LBA ཡུཐ་ནང་མཉམ་པོ་ཡོད་མཁན་ནི་ཚོགས་པ་མང་པོའི་སྐོར་ལས་ཀ་བོ་ནས་མ་ནས་རོགས་གོ་མ་ནས་ཕར་ལ་ཡང་ནམ་ཅིག་གོ་སྟོན་ཆ་ནང་ཁོང་ཡོང་འདུག་ལེ། ཡང་ཁོང་ནས་ནམ་ཞུ་ནང་ཁོང་ལ་ཅང་ལས་ཞོག་མ་ཞུ་ཡང་པྲོབ་ལེམ་མ་ཆ་ཁོང་གོ་མ་ནས་ཕར་ལ་ཅི་གྲ་སྒྲིག་ཞུ་དགོས་ནང་ཁོང་ནས་མ་ནས་ཅི་གྲ་སྒྲིག་ཚང་མའི་ནང་གོ་ནས་ཟུག་སྟེ་མཇུག་ཚག་པའི་ཁོང་ལ།